ຂໍຈະເລີນພອນສັດທາປະຊາຊົນທຸກຄົນ. ໃນຊ່ວງລະຫວ່າງນີ້ເປັນທີ່ຊາບກັນດີວ່າ ໄວຣັສໂຄວິດ-19 ກຳລັງລະບາດໄປໃນທົ່ວໂລກກໍວ່າໄດ້ ແລະ ໃນປະເທດໄທຂອງເຮົານັ້ນກໍມີໂຄວິດເຂົ້າມາເໝືອນດຽວກັນ. ເພາະສະນັ້ນ ໃນສ່ວນການຮັບຮູ້ຂອງພີ່ນ້ອງສັດທາປະຊາຊົນໃນບ້ານເຮົາທີ່ຢູ່ຕ່າງຈັງຫວັດ, ການລະບາດຂອງໂຄວິດນັ້ນກໍເຂົ້າມາເຖິງເໝືອນກັນ ເມື່ອຮອບທີໜຶ່ງຄັ້ງທີ່ແລ້ວ. ແຕ່ຄັ້ງນີ້ເປັນການລະບາດຂອງໄວຣັສໂຄວິດຮອບທີສອງທີ່ເຂົ້າມາໃນເມືອງໄທຂອງເຮົາ. ເພາະສະນັ້ນ ໃນຊຸມຊົນຂອງເຮົາເນີ້ຍ ທີ່ວ່າຊຸມຊົນຄຸນນະທຳວັດດົງສະຫຼຽມ ກໍຮ່ວມກັນສ້າງຄວາມຮັບຮູ້ໃນເລື່ອງຂອງໄວຣັສໂຄວິດ ວ່າມັນມີອັນຕະລາຍຢ່າງໃດພ້ອງ. ໃນຊຸມຊົນຂອງເຮົານັ້ນກໍຈຶ່ງມີການຮ່ວມການສ້າງການຮຽນຮູ້ໃນເລື່ອງຂອງການລະມັດລະວັງກ່ຽວກັບການຕິດເຊື້ອໄວຣັສໂຄວິດ ເປັນການປ້ອງກັນຂັ້ນປະຖົມພູມຂອງພີ່ນ້ອງສັດທາບ້ານເຮົາ ກໍຄື ໜຶ່ງ ອອກນອກເຄຫະສະຖານ ຕ້ອງໃສ່ໜ້າກາກ ໃສ່ແມສ ເພື່ອປ້ອງກັນຕິດເຊື້ອໂຄວິດ ຫຼືວ່າປ້ອງກັນຕົວເຮົາເອງທີ່ອາດຈະມີເຊື້ອໄປຕິດຕໍ່ສູ່ຄົນອື່ນໄດ້. ເພາະສະນັ້ນ ການໃສ່ໜ້າກາກໃສ່ແມສເປັນເລື່ອງທີ່ສຳຄັນທີ່ສຸດ. ປະການທີສອງທີ່ເຮົາສ້າງຄວາມຮັບຮູ້ຮ່ວມກັນ ລ້າງມືດ້ວຍສະບູ ລ້າງມືດ້ວຍເຈວແອລກໍຮໍ ເພື່ອຂ້າເຊື້ອທີ່ມາກັບສິ່ງທີ່ເຮົາໄດ້ສຳຜັດ ໄດ້ຫຍຸບໄດ້ກຳ ກໍເພື່ອປ້ອງກັນການຕິດເຊື້ອໄວຣັສ. ແລະ ປະການທີສາມທີ່ເຮົາສ້າງຄວາມຮັບຮູ້ຮ່ວມກັນ ກໍຄືການຮັກສາໄລຍະຫ່າງ ຫຼືວ່າບໍ່ຢູ່ກັນເປັນໝູ່ເປັນຈຸ່ມ ທີ່ຈະໄປທຳກິດຈະກຳອະຫຍັງຕ່າງໆກໍດີ ບໍ່ວ່າຈະເປັນງານທີ່ວັດ ງານທີ່ໂຮງຮຽນ ງານໃນໝູ່ບ້ານ ກໍຕ້ອງມີການຮັກສາໄລຍະຫ່າງ ບໍ່ມີການເຂົ້າມາລວມກຸ່ມກັນຢ່າງໜາແໜ້ນ. ອັນເນີ້ຍເປັນສິ່ງທີ່ສຳຄັນທີ່ເຮົາໄດ້ສ້າງຄວາມຮັບຮູ້ຮ່ວມກັນໃນຊຸມຊົນ. ແຕ່ທີນີ້ເຮົາມາອູ້ເຖິງວ່າ ເອ ໄວຣັສໂຄວິດ ໄວຣັສໂຄວິດ ເອ ມັນຈະຕິດກັນໄດ້ຢ່າງໃດ? ການທີ່ເຮົາຈະຕິດເຊື້ອໄວຣັສໂຄວິດ-19 ໄດ້ເນີ້ຍ ເຮົາຕ້ອງໄດ້ສຳຜັດໂດຍຕົງກັບຄົນທີ່ເພິ່ນຕິດເຊື້ອມາແລ້ວ ສຳຜັດທັງສານຄັດຫຼັ່ງ ເປັນນ້ຳມູກນ້ຳລາຍ ຫຼືວ່າໃຊ້ສິ່ງຂອງທີ່ສ່ວນຕົວຮ່ວມກັນກໍດີ. ເພາະສະນັ້ນ ເລື່ອງຂອງໄວຣັສໂຄວິດ ແມ່ນວ່າ ໜຶ່ງ ພໍ້ກໍເໝືອນຈະໄກຕົວ, ສອງ ພໍ້ແຮມກໍເໝືອນຈະໃກ້ຕົວ, ເຮົາກໍບໍ່ຮູ້ວ່າຄົນທີ່ເຂົ້າມາໃນຊຸມຊົນໃນໝູ່ບ້ານເຮົາ ເອົາເຊື້ອມາໂຕຍກໍ. ເພາະສະນັ້ນ ການລະມັດລະວັງ ເຝົ້າລະວັງ ຈຶ່ງເປັນເລື່ອງທີ່ສຳຄັນທີ່ສຸດ ຢ່າງທີ່ໄດ້ອູ້ມາຕອນຕົ້ນວ່າ ໜຶ່ງ ຄືອອກຈາກເຄຫະສະຖານບ້ານຈອງ ຄືໃສ່ໜ້າກາກໃສ່ແມສປ້ອງກັນເປັນອັນທີ່ສຳຄັນທີ່ສຸດ. ສອງ ກໍຄື ຄືລ້າງມືບ່ອຍໆ ລ້າງມືດ້ວຍເຈວແອລກໍຮໍຂ້າເຊື້ອ. ສາມ ກໍຄືງົດເວັ້ນການເຂົ້າໄປໃນທີ່ຊຸມຊົນແອອັດ ໃນສະຖານທີ່ສ່ຽງຕໍ່ການຕິດເຊື້ອ ອາໄສຢູ່ໃນບ້ານ ໃນຊຸມຊົນຂອງເຮົາເປັນຫຼັກ. ເພາະສະນັ້ນ ອັນນີ້ກໍເປັນການສ້າງການຮັບຮູ້ໃນເລື່ອງຂອງການປ້ອງກັນໄວຣັສໂຄວິດ-19 ຂອງຊຸມຊົນຄຸນນະທຳວັດດົງສະຫຼຽມ. ຂໍຈະເລີນພອນ.